የኬር ያማት ዋና ተምሳሪያ ከነሁ ቡጤ ገነ ያነሁ ቡጤ ገን የጨነሁ ብንምሁም ያነሁ ኢትዮጵያ ሙራም ሰበንዳ እንሙራማሁ በገነንዳ በሰበንዳ በቃያ በሙራም ኢትዮጵያ ገነንዳ ቡጤ ባነኩ ቆመደር ተገነ ያነብንደ ሙራጅ ጓረ ተቡርዘንጋ ይፍቲፍ ተኢትዮጵያ ጠቅላይ ሚኒስቴር ዶክተር አብይ አህመድ ጋማ በግብት ምስራቅ የዱባይ የቡርዘንጋ ወባጀ ንጩርኔ እንም ቡጤ ያነው ሰበንዳ ዮባጀ ተስራጀውም እያም ተስራጀሁም አሁ ተስራጀሁም እንዴንመንዳ ንስራጅነ ነሁ የተንበይ